ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም ሓይሳም መተንስየትነ፣ ዮም 7 የናይር ሰነት 2022 ጅምዐት ቱ፣ ከናይ ዮም ክርን ሰእዮብ እግል ነአንብት አክባር እግል እቅረእ እግልኩም ክሰልፍ ርእስ አክባር። ሕኩመት ኤረትርያ መዋጥኒና ፍድኢት ድድ ኮሮና ቫይረስ እግል ኢልርከቦ እግልሚ ክም መንአት እግል ልትአመር ክም ኢቀድራ መርከዝ መራቀበት ሕማማት አፍሪቅያ ሸርሐ። እግል ብዝሕ ሰኖታት እት ተህሪብ አልበሸር ሸቂ ሀለ እንዴ ትበህላ ለትሐዘ ለዐለ ጆን ሀብቴ ለልትበህል ኤረትሪ እት ኬንያ ትጸበጠ። ለዐበይ ርእስ አክባር ሰማ ጸንሐኩም፣ ተፋሲሉ ልተላሌ እግልኩም። ሕኩመት ኤረትርያ መዋጥኒና ፍድኢት ድድ ኮሮና ቫይረስ እግል ኢልርከቦ እግልሚ ክም መንአት እግል ልትአመር ክም ኢቀድራ መርከዝ መራቀበት ሕማማት አፍሪቅያ ሸርሐ። እትሊ ወቅት እሊ 55 ደውለት ክምኩም ለሀላ እትሓድ አፍሪቅያ፣ አስክ እላ ተጥዒም ለኢአንበተት ደውለት ኤረትርያ ክምተ እንዴ ሸርሐ ሙዲር ናይለ መርከዝ፣ ፍድኢት ለለአትሐዝዮም መዋጥኒን ኤረትርያ እግል ልብጽሖ እግል ልጀዶ ክምቱ ሕቡር ሀላ። ሕኩመት ኤረትርያ እብ ገበይ መነዘመት ዓፍየት እዲነ ወእትሓድ አፍሪቅያ ለትመቅረሐት ፍድኢት በርናምጅ ኮቫክስ አስክ እላ ጉርፍተ ምንመ ህሌት፣ ብዝሓም ሰብ ስልጠት ሕኩመት ወአስክ ካርጅ በክት ሰፈር ለረክቦ መዋጥኒን ላኪን፣ ተጥዒም ነስኦ ክም ህለው ልትሀደግ ሀላ። ኮሮና ቫይረስ ክም ብዕድ ድወል፣ እት ኤረትርያመ ምሽክለት መናበረት ስቡብ ምንመ ሀላ፣ ሕኩመት ሸዕብየት ላኪን አምበል ዳብዖት ብዕድ ኸያራት ክም ኢነስአት ልትአመር። እብ ፍንቲት ፍድኢት እግል አስሐብቦት ወመደረት ናይለ ቫይረስ እግል አትሀድኦት፣ እብ ሰብ መቅደረት ዓፍየት እዲነ ልትሸረሕ ምንመ ሀላ፣ ሕኩመት ምን ተሐምቅ ለዝያድ እብሊ ቫይረስ እግል ልትጸበጦ ለቀድሮ ክም ሰብ መቅደረት ዓፍየት ወሕማም ምዝምን ለቦም ዐባይ እግሎም፣ እግልሚ ምን ፍድኢት ማንዐቶም ክም ህሌት ለትአመረት አለቡ። እግል ብዘሕ ሰኖታት እት ተህሪብ አልበሸር ሸቂ ሀለ እንዴ ትበህላ ልትሐዘ ለዐለ ጆን ሀብቴ ለልትበህል ኤረትሪ እት ኬንያ ትጸበጠ። እድንያይ ፖሊስ እተ ነሽረቱ ሸሬሕ፣ ምን ሰነት 2017 እንዴ አንበተ፣ እብ ሕኩመት ስዌስራ ልትሐዘ ለዐለ ወድ 57 ሰነት ኤረትሪ፣ እት ዮም 16 ዲሰምበር ፖሊስ ኬንያ ሐቆ ለጸብጠዉ፣ እት ዮም 25 ዲሰምበር ፖሊስ ስዌስራ ሰለመዉ። ፖሊስ ኬንያ እሊ መጥሉብ ወልትሐዘ ለዐለ ኤረትሪ እግል ትጽበጡ ለቀድረት እቡ ሰበብ፣ እት ዮም 10 ዲሰምበር ምን ዘሄግ እብ አሳስላ መጸተ ሐብሬ ቱ። እለ ናይ ኤረትርያ ወስዌስራ ጅንስየት ክምቡ ለልትሀደግ ጆን ሀብቴ ለትፈናተ ወሳይቅ እንዴ ሰንዐ፣ እምበል ቃኑን መዋጥኒን ኤረትርያ ወኢትዮጵያ እግሎም እስክ ኦሮበ ለአግዕዝ ዐለ እንዴ ትበህላቱ ለትሸከ። እምበል ገበይ ቃኑንየት እስክ ኦሮበ ለአብጽሐዮም አንፋር፣ ምኖም ምን 15,000 እስክ 20,000 ዶላር ነስእ ክም ዐለ፣ ወብዝሓም እንዴ ቃሻሻ ሕቦዕ ክም ዐለ ልትሸራሕ። ሓይሳም መተንስየትነ፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና፣ ዮም ክልኦት መውዱዕ እንዴ ጸበጥናህ ማጽአምኩም ህሌና። ሰልፍ፣ ረመዳን መሐመድ ኖር ምት አሪክ ሐድጋ ከሐልፈ፣ ተሐንቴ ለትብለ ርእስ ለዳለ ፍንቱይ መውዱዕ። ካልኣይ መውዱዕና፣ በርናምጅ መስኡል ምን ቱ? ሸሃደት ሻብ ምሉእ ዘረዝጊ ስጅን እት ሐንቴ ለትብል ርእስ፣ መለሀይነ ዓድል ሳልሕ ለወዳያ መቃበለት እግል ዮም ሳልሳይ ክፋል። መታብዐትኩም መሻረከትኩም ዲብ እንስኤ፣ እበ አወላይ መውዱዕነ። እግል ነአንብት። መርሐበ ብኩም ሓይሳም መተንስየትና። ምን እሊ እንዴ አትሌና፣ ረመዳን መሐመድ ኖር ምት አሪክ ሐድጋክ ሐልፋት ሐንቴ ለትብል አርእስ ደሳለ በረኸት ለአዳለዩ ፍንቱይ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ወድ ሚን አደም ሕዱድ ዕምር ለተሀየበ መክሉቅ ቱ። እትለን ለጸንሐን ሕዱዳት ሰኖታት ዕምሩ ዲመ እት ልትዘከር ለነብር ዐጃይብ ወታሪክ እንዴ ሐድጋ ለልሐልፍ መክሉቅመ ቱ። ሉለ ለሐድግ ታሪክ ምን ነፈር እት ነፈር ልትፈናቴ ገብእ። ገሌሆም ዐጃይብ ወታሪክ ሰኒ እንዴ ሐድገው፣ ሰኒ እንዴ ልትዘከሮ ነብሮ፣ ወሰሮም ህዬ እት እኪት እንዴ ወዐለው፣ እበ ለወደው እኪት ልትዘከሮ። እት አስሉል ሐያትመ ክል ዎሮት ከሰህሙ ነሲ። እትለ እዲነ 83 ሰነት ናብራ ለልትበሀል ረመዳን መሐመድ ኖር፣ ምን እለን 83 ሰነት ለ58 ሰነት ምነን እት ሓድግ ለሕርየት ሓለፈን እንዴ ትበሀላ፣ ሳምን እብ ግዲዳት ወሳይል እዕላም ሸዕብየት እንዴ ልትበኬ ወልትሐሌ ሕበር ታባዕናሁ። እም አማን ህዬ፣ 58 ሰነት ዕምር ህይን ኢኮን። እለን 58 ሰነት ምን ልውሕዳ ዕምር ናይ ክልኦት ሻብ ትሩዳም ተን። እም አማን ረመዳን መሐመድ ኖር ክመ ልትበህል ለሀላ፣ እለን 58 ሰነት ምን ዕምሩ እት ሓድግ ለሕርየት ምን ለአውዕለን፣ እት አርድ ሌጠ እንዴ ኢገብእ፣ እት አልባብ ኩሎም ኤረትርይን ተምሳል እንዴ ነጥቀው ሐልፋ። እብሊ ህዬ፣ ዎሮት ምነ ሰብ በክት ምሔርበት ወእምቤሉ፣ ታሪኩ እግል ንዝከር ወእሉ እግል ንምሰል ወተምኔና። ለሐቂቀት ላኪን ህታ ኢኮን። እግል ሕርየት ኤረትርያ ወኤረትርይን ናዳላ ለልብል መውዱዕ እንዴ አዛምና ምኑ፣ እግል ሕርየት ኖሱ ህዬ ናዳላ ገብእ? እት ሸዕብየት ሚ ለትመስል ስልጠት ዐለት እሉ? ምስል ለበዲር ቃእድ ነአመስሉ ተ ለዐልና ወሐረ ለዘሀረ እግልና ሐቃይቅ ፍንቲት አርድ ወሰማቱ። እሊ፣ እት ሰነት 1938 እት ሕርጊጎ ትወለደ ለቤለውነ ረመዳን መሐመድ ኖር፣ መንደላይ እት እንቱ፣ ወ20 ሰነት እንዴ ኢወዴ፣ እት ወርሕ ኖቨምበር ሰነት 1957 እግል ልድረስ አስክ አልቃሂረ አተጅሀ። እት አልቃሂረ፣ ዕዱ ሐረከት ጠለበት እንዴ ገብአ ሸቀ። እት ሰነት 1963 ጃምዐት እንዴ አትካረመ፣ እት ጀብሀት ተሕሪር አልተሐቀ። ምስል ብዕዳም 19 መልህያሙ እት ሱርያ ተድሪብ ዐስከሪ እንዴ ተሀየበ፣ እት ወርሕ አብሪል ሰነት 1964 ኤረትርያ አተ። ታሪክ ረመዳን መሐመድ ኖር እት ወሳይል እዕላም ሸዕብየት ክመ ሰማዕናሁ፣ እት ወርሕ የናይር ሰነት 1977 እት ፋሕ ለገብአ አወላይ ሙእተመር ናይለ ተንዚም አሚን ዓም እንዴ ገብአ ተሐረ ልትበሀል። ወምና፣ አስክ ለሰነት 1987 ገብአ ለልትበሀል ካልኣይ ናይ ውሕደት ሙእተመር ለትብሉ ሸዕብየት፣ እግለ ተንዚም ቀውድ ዐላ ቤለውነ። ዲበ ሐልፈት አረብዖ ዮም 29 ዲሰምበር ሰነት 2021 እት ከርቱም ለትወፈ ረመዳን መሐመድ ኖር፣ ምን ሰነት 1977 አስክ ሰነት 1987 አሚን ዓም ናይለ ተንዚም እት ህላ፣ እብ ስሜት እት ኢኮን፣ እብ ፍዕል ላኪን ሐቴ ለአወቂ ክም ይዐላ፣ ሐሬ ለዋድሐ እግልነ ድብዱብ ምስጢር ዐለ። እብ ስሜት አሚን ዓም ጀብሀት ሸዕብየት ረመዳን ልትበህል ምንመ ዐለ፣ እብ ተሐት ተሐት ወእብ ፍዕል ህዬ፣ እሊ አዜ እንደ አግሀዘ ሸዐብ ለአፈነ ለሀላ፣ እብ እስያስ አፈወርቂ ልትመረሕ ለዐለ፣ ናይ የሳርይን ሕዝብ ስሪ ልትመረሕ ዐለ። እግል ብዙሕ ሰነዋት ዕዱ መኻበራት ናይ እሊ ሕዝብ ስሪ እንደ ገብአ ለከድመ፣ አዜ ዲብ ጀርመን ነብር ለሀላ የማኔ ተክለገርጊስ፣ እታ ሳሕል ወፊርና እንታይ አምጺና ለልብል ክልኦት ጅዙእ ክታቡ ወአህዳፉ፣ እብ ሰበት እሊ አስራር እሊ ምነ ሀበው ዎሮት ቱ። ክመ የማነ ቤላየ ሐቆ ገብአት፣ ሙእተመራት ናይላ እብ እስያስ ልትመረሕ ለዐላ ሕዝብ ስሪ ክም ናይ አማን፣ ወሙእተመራት ናይላ እብ ረመዳን መሐመድ ኖር ልትመረሕ ለዐላ ተንዚም ክም ናይ ሐሰት እንዴ ተሐሰበ፣ እንዴ ልትሃገውመ፣ እት እጅትመዓት ፍላን እተ ናይ ሐሰት ሙእተመር ሕረዉ ልብለ ዐለው። እብለ ገበይ እለ ረኤናሀ ምን ገብእ ረመዳን መሐመድ ኖር፣ እሸዕብየት፣ ተንዚም ናይ ሐሰት መርሕ ክም ዐላ፣ ወህቱ ሜርሓይ ናይ ሐሰት ክምቱ እግል ነአምር እንቀድር። እስያስ አፈወርቂ፣ ለ10 ሰነት ግረ ረመዳን መሐመድ ኖር እንዴ ተሐበአ ሸቅዩ ለዐለ ነሳይብ እግል ልትዐወት እቱ ክምቱ ሐቆ ለተአከደ፣ ለረመዳን ክም አሚን ዓም ወህቱ ኖሱ ክም ናይብ አሚን ዓም እንደ ገብአ ሸቂ እቱ ለዐለ ተርቲብ አውመ ሸክል ስልጠት እንደ ቀየረዩ ልትቃወሙ አው ልትሓሰቡ ለአለቡ አግቡይ እሉ እንደ አሰሰ፣ ኩሉ ናይለ ሐሰት ተንዚም ወለ ናይለ አማን ሕዝብ ኖሱ እግል ልምርሑ ቀድረ። ረመዳን መሐመድ ኖር ሐቆ ካልኣይ ሙእተመር ናይለ ተንዚም ሰነት 1987 ምክራዩ ትቀዌት፣ ወምናድሊን እግል ልስአሎ ምኑ ህዬ አንበተው። ሕሽክብ፣ ዝያድ ዐንበርበብ፣ አራግ ወብዕድ አወድግ ሳህል ለአከ ጀራይም ገብእ እቱ ለዐለ አወድግ ቱ። ዐድል እብ ከጠእ ቸፈረ ለኢቀርብ ሸዕብየት፣ እግል ከረ ኤደን ፋሲል፣ ዲብ ሩስያ ዳርስ ቱ ለልትበሀል ዮሴፍ አብርሃም፣ ሀይለ ናይዝጊ ወብዕዳም ቃኑን ዳርሳም ቶም ለልትበህሎ እንዴ ጀምዐት እት ሕሽክብ ቅስም ዐድል ለሰሜቱ ፈሬዕ አሰሰት። እሊ ቅስም እሊ ህዬ፣ አምበል ጠያዐት ናይ እስያስ ኩሉ ረአሱ አምር ቃኑን ለአለቡ ረመዳን መሐመድ ኖር ምርሑ ትበሀላ። እትሊ ቅስም እሊ አምበላ እት አወድግ ሳሕል እብ ሐለወ ሰውራ ለገብአ ጀራይም፣ ቅደይ መደንይን እግል ትፍረዶ ስልጠት ብኩም ሰበት በህለው፣ እግል ሸዐብ እብ ቃኑን ዐስከሪ እንዴ ሐክመው፣ ብዝሓም መደንይን አፍነው። እለ ናይ ተርጀገት ቅስም ዐድል፣ ምስል ሽርዑናም መስኡሊን ሐለወ ሰውራ ለዐለው፣ ከረ ዐሊ ሰይድ ዐብደላ፣ ሙሰ ሕሴን ናይብ፣ ወእለ ዲብ አስላፋት ትስዓታት አልኮሊዚቶ ገብአኮ ልብል ዐለ እንዴ ቤለው፣ እት ምግብ አስመረ ለቀትለው ዐብደለ ዳውድ እንዴ ገብአ ሸቀ ዐለ። መስረሕየት መትከራይ ረመዳን መሐመድ ኖር ምን ስልጠት አው እዕትዛል ስያሰት። ሐተ ምነ ረመዳን መሐመድ ኖር እት ሸዕብየት ለልትፈቀድ እባ፣ እት ወሬሕ ፌብራይር ሰነት 1994 እት ናቅፈ ለገብአ ሳልሳይ ሙእተመር ሸዕብየት ዲቡ፣ ረመዳን መሐመድ ኖር እብ ምራዱ ስያሰት ምነ አዕተዘላ ወኒሻን ሰርገ እንዴ ቤለው ለፈብረከወ ሐሰት ዐለት። ሰልፍ፣ ለመደት ለሀ ረመዳን መሐመድ ኖር ወድ 55 ሰነት ዐለ። እሊ ዕምር እሊ ህዬ አዳም ዲብ መስኡልየት ወስያሰት ለመጽእ እቱ ቱ እንዲኢኮን፣ እብ ምራዱ ስያሰት ምና ለለአዕተዝል ወስልጠት ይሐዜ ለልትበህል እቱ ዕምር ኢኮን። እብለ እብሎሀ ላኪን፣ ለትፈናተ አስባብ እግል ልክለቆ ቀድረው። እለ አዜ መስኪን ምክራዩ ቅዊት ለህሌት ዎሮት ምን ቅያደት ሸዕብየት ለዐላ ሀይለ ወልደትንስኤ ሀይለ ድሮዕ፣ እግል ካትብ ዳን ኮኔል ክመ ሐበረዩ፣ ወዳን ኮኔል እት ክታቡ ካትበ ለሀላ ክእነ ልብል። እስያስ፣ ቃኢመት አስማይ ላይላ ዲብ ስልጠት እግል ልምጽኦ ለለሐዝዮም አንፋር ናይለ ተንዚም ዶል አምጽአ፣ ስሜት ረመዳን መሐመድኖር እተ ቃኢመት ይዐለትኒ። ረመዳን እለ ክም ረአ፣ አናትም ኢኮን እንዴ ቤለ፣ አስክ እት ነፍሱ ሸክ ወደ። ሙባሽር ምስል እስያስ ሐቆ ተሃጋ ለትመጽኡ መደረት ሰበት ለአምር፣ ዲብ ሀይለ ድሩዕ መጽአ። ረመዳን መሐመድኖር ምስል ሀይለ ድሩዕ ትጋመ። ጎማት ድሩዕ ወረመዳን እት ፍንድቅ አበሎ ዐለት። ለመስአለት እስያስ ሰበት ቀረረያ እግል ንቀይረ ይንቀድር። እዕትዛልከ ምን ስያሰት ሕሽመት እግል ተህሌ እግሉ ቱ። እምራድ ኖስከ ትትከረ ክም ህሌከ እግል ሙእተመሪን ጠለብ ቀድም እቶም። ሕነ ህዬ እለ ከጥወት ክም ሰኔት መባደረት እንዴ ነስአናሀ፣ ኒሻን እግል ንሰርጌካቱ ቤለዩ ወአተግነዐዩ። ረመዳን ላመ ክቱብ ለእግል ሙእተመሪን ቀርአዩ ሀይለ ድሮዕ ካትቡ እሉ ክምቱ፣ ዳን ኮኔል እት ክታቡ ሻርሑ ሀላ። ክመ እት ለዐል ዛክራመ ለህሌና፣ እት መደት ንዳል ለተንዚም እበ የሳር ሕዝብ ስሪ ልትመራሕ ሰበት ዐላ፣ ለክም ረመዳን ለመስሎ ሜርሐት ተንዚም ሐሰት፣ ቅያደት ሐሰት ዐለው ለእምቤላ፣ እትለ አዜ ለህሌት ሕኩመት ልትበህል ለሀላ ሐሽምመ ምን ገብእ፣ ክመ እት መደት ንዳል ልትሸቄ ለዐላ፣ እት መክተብ ርኢስ ለሀላ አቅሳም ቶም እግለ ሕኩመት ወስያሰተ መርሖ ለህለው። እብ ህግየ ብክት ውዛራት ለገብአት ትግበእ ሐዞት ናይ ቀራር ወማርሒት አለበን። እግል መሰል፣ ዲብ ክፍለት ትስዒናት ኤረትርያ ወሱዳን ረስሚ ዕላቀተን በትከ ዲብ ህለያ፣ እተ መደት ለሀ ወዚር ኻርጅየት ለዐለ ጴጥሮስ ሰለሙን፣ ኸበር ናይለ ብትከትለ ዕላቀት ኤረትርያ ወሱዳን ክምሰል ለገብአ ልግበእ ነፈር እብ ሶት ጀማሂር ሰምዐያ። ዐሊ ዐብዱ ለልትበህል አዜ እት መልቦርን ኦስትራልያ ላጅእ ዓድ እንዴ ገብአ ሕቡዕ ነብር ለሀላ፣ ነፍሱ ክም ወዚር እዕላም እንዴ ለሐስባ፣ ለውዛረት ላኪን እብ የማነ ቻርሊ ወየማነ ህበይ ትትመረሕ ዐለት። መስፍን ሐጎስ፣ ስብሐት ኤፍሬም ወፊሊጶስ ወልደዮሐንስ ለልትበህሎ እት ውዛረት ድፋዕ እብ ተርተረት ለትቃየረው አንፋር ቶም። ለናይ አማን ቃእድ ውዛረት ድፋዕ ላኪን ተስፈ ልደቱ ለልትበህል፣ እት መክተብ እስያስ ዎሮት ቅስም ጻብጥ ለሀለ ነፈር ቱ። ናይ ኩለን ውዛራት አስሓብ ቀራር እት መክተብ እስያስ ነብሮ ወለ ውዛራት ለልትበህሎ ሱረት ሌጣ ቶም። እብለ ገበት ትግበእ እሊ ታምም ዕምሩ መአሰሰት አማን ለኢመርሐ ረመዳን መሐመድኖር፣ ዲብ ኤረትርያ ፈዓልያት ለአለቡ መፈወድያት እንትኻባት ወደስቱርመ ጋብእ ቱ። ረመዳን መሐመድኖር ብዝሓም ለኢለአሙረ ልጅነትመ ማርሕ ቱ። እብ መጅሙዐት 15 ለልትአመሮ ሽርዑናም ሜርሐት ናይለ ተንዚም ለዐለው፣ ሐዎም እንዴ ቃትሎ ሴመ ትመስሎም ለይዐለት፣ እት ዮም 18 ሰብተምበር 2001 እት መቅጠሮም ለትከሬት እሎም፣ እብሊ አሳስ ቅድየቶም ለትርኤ ሐተ ልጅነት ተአሰሰት፣ ወርኢስ ናይለ ልጅነት ረመዳን መሐመድኖር ዐላ። አድሐኖም ገብረማርያም አድሐኖም ዎሮት ምነ ቃኑን ለዳርሳም እተ ተንዚም መስኡል ለዐላ ወዲብ አሜሪከ ለትወፋ ቱ። እግለ እብ ስሜት ማንካ ሃጀምኩም እንዴ ትበህለው እግል ለአብድዎም ለሐዘው አንፋር ናይለ ተንዚም ለተህየበ ናይ ስሜት ሕክም እት አወድግ ጥጌህ ለቀርአ ህቱ ቱ። ረመዳን መሐመድኖር ለእግል መጅሙዐት 15 እግል ትብሐስ ለትአሰሰት ልጅነት ርኢሰ ክም ገብአ፣ ማለ ማሌ እብ እስያስ አካጃህ ጋብእ ዲብ ህሌከ፣ እት ቀደም ሙናድሊን ሽመት አከይ ሐበን እግል ኢትልበስ ለአድሐኔከ ህለ ድሮዕ እት እንቱ፣ አዜ ህዬ ምስል እስያስ እንዴ ገብአከ ዘንቡ እግል ተአምር ተዐንደቅከ እቤሉ ልብል። አድሐኖም እግል ረመዳን። ሸዕብየት ወከራይ ጠባይዖም ሐቴ ቱ። ዎሮት ምኖም እት መቅጠኑ ቅጥረት ናይ ደም ቀጥረት ምን ገብእ በልዕዉ። ረመዳን መሐመድ ኖርመ ዲብ ብዕድ መንፈዐት አለቡ እት ኢኮን፣ እት ብልዐት ሐው ላተ ሐር ኢልብል። ረመዳን መሐመድ ኖር እት ፌብራይር 1994 ስያሰት እዕትዛል ወምን ስልጠት ከረ ለትብል ድራመ ሐቆለ ሸቄት እሉ፣ እት ባጼዕ አስክ ገራር ለትአቴ ገበይ እታ ቪለት እንዴ ትሸቄት እሉመ፣ መዋስም ባጼዕ ወአስመረ እንዴ ለአተራቴ ነብር ዐለ። ሐቆ ወፋት ረመዳን መሐመድ ኖር፣ ዝያድ ወሳይል እዕላም ሸዕብየት፣ መውዒታት ወቀጸቅጥ ለወደያ፣ ምሔርባይ አቡነ ረመዳን መሐመድ ኖር ተእሪክ እንዴ ኢለአወርሰነ ትወፈ እት ልብላ ለአጎመመያ፣ ለናይ ሕዝየት ዐድል ነአመስለን ወሳይል እዕላም ተን። ረመዳን መሐመድ ኖር ላኪን፣ ለለአትሐብን ወለለአሸንን ተእሪክ ምን ቡ እግል ኖሱ ወትረይሐ። ተእሪክ ሐካኪቶ ኢኮከ ልትደገም። ተእሪክ እግል ልትዳገም ወልትከተብ ለልሐዜ ሰልፍ፣ እግል ነፍሱ ተእሪክ ሐበን እግል ልሽቄ ቡ። ረመዳን ፈታይ ነፍሱ ቱ። ሞት እንዴ ፈርሀ፣ ምን ሰነት 1977 አስክ አዜ ሽመት ሐበን እንዴ ለብሰ ነብር ዐለ። እሎም አቡነ ረመዳን ተእሪክነ እንዴ ኢለአስእለነ ጌሰ እንዴ ትበው፣ በኩል ህሌኩም ረመዳን ለሐድገዩ እግልኩም ተእሪክ ሀለ ምን ገብእ፣ ተእሪክ ሞት፣ ስጅን፣ ልጁእ ወመሻዕታር ሌጠ ቱ። አበሽረከ ወገቢር ብሰኔት አባድር፣ ለዕንዱቅ እግል ዐማራ ዐሊ ወሓድር። ሸራ፣ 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 ሸራት። አበሽረከ ወገቢር ብሰኔት አባድር፣ ለዕንዱቅ እግል ዐማራ ዐሊ ወሓድር። ተስህል ለአብሸረ ወተስህል። ወጠነ ትንበር ልበ ሐበነ። ክምሰል ንህብ እብ ሹም ውሕድ እንተ ለእግል ወራት፣ ዐድነ መሰል ሐልፈያ ወአሬት ብሸራት። ክምሰል ንህብ እብ ሹም ውሕድ እንተ ለእግል ወራት፣ ዐድነ መሰል ሐልፈያ ወአሬት ብሸራት። ዲብ አንዘሪ ወናባቅል ምነ መንሕ ወእንፋንጨል ዲምም ዐባይን ዐድል። ድገ ልባ ወከደና ኢነተምቱም ለማጣና ትንበር ልበ ሐበና። ክምሰል ንህብ እብ ሹም ውሕድ እንተ ለእግል ወራት፣ ዐድና መሰል ሐልፈያ ወአሬት ብሸራት። ክምሰል ንህብ እብ ሹም ውሕድ እንተ ለእግል ወራት፣ ዐድና መሰል ሐልፈያ ወአሬት ብሸራት። ዲብ አንዘሪ ወናበቅል ምነ መኔሕ ወእንፈንጭል ዲምም ዐባይን ዐድል። ድገ ልባ ወከደና ኢነተምትም ለማጣና ትንበር ልበ ሐበና። ክምሰል ንህብ እብ ሹም ውሕድ እንተ ለእግል ወራት፣ ዐድና መሰል ሐልፈያ ወአሬት ብሸራት። ክምሰል ንህብ እብ ሹም ውሕድ እንተ ለእግል ወራት፣ ዐድና እኪት ሐልፈታ ወሰኔት። ኬረን ሰእዮብ። ካልኣይ መውዱዕና በርናምጅ መስኡል ምን ቱ። ሸሃደት ሻብ ምሉእ ዘረዝጊ ስጅን እት ሐንቴ ለትብል አርእስ፣ መለሀይነ ዓድል ሳልሕ ለወዳየ መቃበለት እግል ዮም ሳልሳይ ክፋል። መስኡል መን ቱ? መርሐብ ብኩም ሓይሳም መተንሴትና፣ ሳልሳይ ክፋል ቅቡላም ክም ህሌነ፣ ምስል ሑ ምሉእ ዘርእዝጊ እንወዴ ለህሌነ ሙቃበለት፣ ተጅርበቱ ዲብ ኤሪትርያ ምን ስጅነ ወዓመተን ሓለት ናይ ሸዐብ ኤሪትርያ ሚ ክም መስል ነሐድግ ህሌነ። ሳልሳይ ክፋል እግል ነተላሌ ቱ። መርሐብ ብካ ሑ ምሉእ። መርሐባ ዓድል። አይባ፣ መርሐባ። ምሉእ፣ ጠብዓን ኤሪትርያ ዲብ ሐርብ ህሌት አዜ። ላኪን ለገርመከ ሚ ቱ፣ ለሐርብ ዲብ አርደ ይሀላኒ፣ ዲብ አርድ ብዕድ ህሌት። ያኒ አዳም ሕዱዱ እንደ ተዐዳ እግል ለሓርብ ወሸዐብ ብዕድ ዲቡ እንደ አተ ዲቡ እግል ለሓርብ ወጅኑድ ለትበገሰው እግል ለሓርቡ። ያኒ እለ ሓለት እለ ያኒ ሚ መስለከ? ያኒ ርኢስ እብ እዴሁ ኖሱ እግል በርለማን አለቡ፣ ቃኑን አለቡ፣ ገሌ አለቡ፣ ሸዐብ ከምከሙ እግል ዲበ አካን ደላከ ከምከመዮም እግል ልትከምከሙ። እስኪ ዓመተን ዲብ እለ ያኒ አዳም ህላ ዲብ እሊ በረ እንደ ገብአ ለአጣቅዕ ትግሬ ልብለከ መሰል፣ ትግሬ መረቅ ሕፉን ሊትከዐ ዲቡ ብሩድ ቱ ልብል። አይዋ። አምር ለእተ በረ እንደ ገብአው እግል እለ ሐርብ ለለጣቅዖ። እስኪ ዲብ እሎም አወል ሓጀት ዓመተን እስኪ አስተምህሮ ሀበና፣ ያኒ እለ ምን ይበሎም? ሚ ቱ መስለካ? ሸዐብ ኤሪትርያ ሚ ትብሉ? ነዓም፣ ተፈደል። ኦኬ። ሚ ቱ መስለካ? ሽክረን ዓድል። ሚ ቱ መስለካ? ክእኒ መሰል ህሌት ዲብ ትግረይት አና ዶል እብላ እሰሓቅ ምሽል እግልካ በዓል አመል አመሉ የሐድግ ወደብር አካኑ ቤለው። እሊ ሚ ቱ መስለካ? እብ ሐርብ ለሸዐብ ዛቱ ለናዩ ለካልቸር ምሽል ለእግልካ ለዓዳት ናዩ ዲብ ሐርብ ገብአ መስለኒ። ሚ ቱ ምን ቱ እሊ ክእኒ ለቤልካው እሊ በዐለ ካርጅ ኢንትሃገብ ቡኑ እግል አዘ፣ ላኪን ሚ ቱ እሊ ሕኩመት ዲብ ኤሪትርያ ለህሌ በርለማን አለቡኒ ክመ ለቤልካሁ፣ ያኒ ሐርብ እግል ልውደ ምን ገብእ ለእናስ ከላስ እንኮፈት መያ ቱ ለወስኑ። ሐቆ ለእናስ ሰንት መያ መምክን ፈጅር ሐርብ ይህላኒ ዲብ ኤሪትርያ። ሐቆ ለእናስ ምስል ናይት ሜር ልግባእ አይ ምስል ረእስ ለገይስ መሻክል ሐቆ ዲቡ ትመያ ሄነ አስቡዕ እንደ ቀንጻ ከላስ ሐርብ እግል ቀርር ቀድር ያኒ። ሚ ቱ አዜ ዲብ ኢትዮጵያ እንደ ጌሰው ለትሓረቦ ዐለው ሐዋትና መይቶ ዐለው ወክእኒ ሰራዊትና ወክእኒ ክእኒ ምን ለዐልና አዜ እሊ ሰነት ኩሉ ካምለት። ቀደም አዜ ዲብ ኤረትርዪን ዲብ ኮንጎ ጋይሳም ቶም። ኮንጎ እንደ ጌሰው ማይታም ቶም እንደ ነድአዮም፣ ያኒ እብ ኖሱ አዳም ኢለአምርኒ፣ መብዝሑ ለሸዐብ ኢለአምርኒ፣ ላኪን አነ ምን ንኢሼ ምና ዘመን ለሂ ለጌሰው ዲብ ኮንጎ ለጌሰው አምር ዐልኮ። እግልሚ እንኮፈት አምር ዐልከ ምን ትብለኒ፣ መዓቢቼ ዐለው ዲብ ሕለትና፣ ክልኦት ጅኑድ ጋይሳም ቶም ምን ሕለትና። ክልኦት ጅኑድ ምን አሃዱ እንዳ 74 ለልትበህል ምኑ ጋይሳም ቶም። ውላዶም ምስልና ቶም፣ ያኒ ዲባ ሕለት። ጅኑብ ሱዳን ጋይሳም ቶም። ዲብ የመን ሐርብ ጋይሳም ቶም። እብሊ ናይ ማእከላይ አፍሪቃ ለልበሀል፣ ከንዶ እብ ትግረይት ሚ ትትበሀል የአምርናን ማእከላይ አፍሪቃ ዲቡ ጋይሳም ቶም። አይወ። እሊ ዴሽ ናይ ኤሪትርያ እንደ ጌሳ ይሻረከዩ ሐርብ ይህላነ፣ ያኒ ዲብለ አፍሪቃ ምን ትረኤ። እሊ ኢስት አፍሪቃ ክሱሰን ሶማል ጋይሳም ቶም። አዘ እሊ ናዩ ቱ ዋስሎ ለው፣ ያኒ በገበይ ናዮም ዋስሎ ለው፣ ከምሰሉ ቱ፣ ያኒ አተላላይ ቱ፣ በዲር አይዋ፣ እሊ ሕኩመት እሊ፣ ልሳዕ አዜማ እላ ሐርብ እሊ ምን ተምም፣ ኦሮ ብዕድ ሐርብመ እግል ጊሶ ቱ፣ ያኒ ሐቆ ብልና እንገይሰ ሌና፣ እንገይስ ሌና፣ እግል ጊሶ ቱ ዲብ ብዕድመ። አዘ ሚ ቱ ለአዳም ክመ ለቤልካሁ ዲብ ካርጅ ለነብር፣ ወልካ ሐቆ ተአደርስ ዲብ እሊ፣ ያኒ ዲብ ውላያት ሙተሒደ ሐቆ ህሌካ፣ ውላድካ ተአደርስ፣ እንተ ትሸቄ ነብር፣ ዝያረት ገይስ። ኢንሹራንስ ብካ፣ አይዋ፣ ኢንሹራንስ ብካ፣ ናይ ኩሉ ሓጀትካ፣ እሊ ቱ ፉል ቱ። አዘ ለዲብ ኤሪትርያ ለህለ ሸዐብ እሊ ከምሰል ልመልከቱ ኢተአምርን እንተ፣ ኢተሐዜን እግል ተአምር ዛቱ። ክመ ናይካ እግል ሓልፍ፣ እንደ ወልዳ እግል ዓበ፣ እግል አድርስ፣ ውላዱ፣ ሰኔት ናይ ውላዱ እግል ልርኤ፣ እግልካ ኢከሴካኒ። ከላስ፣ እንታ ናይካ ቱ ለተሐስብ፣ ለሸዐብ ዲብ ኤሪትርያ ለህለ ሄኒ፣ እግልካ፣ እግላ ናይካ ስምዒታት ናይካ፣ እግላ ኢጎ ናይካ፣ እግል ልሽቀ፣ እግል ልክደም ለነብር ሸዐብ ቱ እግልካ። ኢከሴካኒ። ህቱ ምን መይት፣ ህቱ ምን ዲብ እሊ፣ ያኒ ምን ልጀራሕ፣ ኢከሴካኒ እግልካ። ወልካ ሓቅፍ ህሌካ፣ ወለትከ ምስልከ ህሌት፣ ቤትካ፣ ቤት ህለ እግልካ፣ ዐረብየትካ ትሰውግ፣ ዝያረት ምን ተሐዘ ሜክሲኮ ትገይስ፣ ምን ተሐዘ ኤሮፓ ትገይስ፣ ምን ተሐዘ ኤርትርያ ትገይስ፣ ሳዋመ ትገይስ፣ ሐት ሐተ ዶል ፈስቲቫል ናይ ሳዋ እንደ ቤልከ፣ ማህረጃን ናይ ሳዋ፣ ቱሪዝም እንደ ቤለ ገይስ ወዲቡ አይዋ፣ ትገይስ። እሊ እግልከ አዘ ኢንጆይ ወድዩ። እሊ ሐርብመ ኢንጆይ ወድዩ ሰሮም። እሊ ሐርብ ምን መጽእ፣ ወያነ ቀለብናሁ፣ እግል ወያነ አብደዮም ሕኩመትና፣ ሰስዖ ባንዴራታቶም እንደ ጸብጠው። እሊ አዘ እግሎም ክማ ናይ ቫኬሽን፣ ክማ ናይላ ዝያረት ለእምብሉ ለሌነ ክምሰሉ ቱ እግሎም። ለሐርብ ክማ ዝያረት፣ ክማ መዘናግዒ ምሽለ እግልካ ልዘናግዖ ቡ። ኢከስዮም ወድ ምን መይትላ፣ ምን መይትለ ዲቡ፣ ምን ልጀረሕ እላ፣ ምን ቱ የተይም ለዓበ ለህለ ኢከስዮምኒ። ጀሚል። እሊ አዘ ሚቱ ለቤልኮከ ምና ምን አንበትና ለመቃበለት ለቤልኮካ፣ ያዕኒ ናይ ሑከ ክም ናይከ ሐቆ ኢተሐስቡ። ዐደም መትሐሳር። አይዋ፣ ኢትትሐሰር ቡኑ ለሑከ ምገብእ ላይ ዛቱ፣ ለኦሮት ሑከ ሐቆ ወድ ሑከ፣ ያዕኒ ምን ኤሪትሪያ እንደ ሀርበ ሐቆ ሱዳን ለአተ፣ እሎም እኮ ኸላስ ረበሸውና እግልና። እሎም ያኸ ሕና ግሩሽና እግል ከልሶ ትብል እንተ ዚ እንሰር እንደጋካ። ሐቆ መሳዓደት ሐቆ ዴካ 1000 ዶላር እግል አስጋራይ ናይ ዶብቱ ገሌ 1000 ዶላር ሐቆ አድፍዔካ እሊ ነፈር እሊ እሎም ከላስ ዐዶም ይሸቁ፣ እግል ዐዶም ይከድሞ እግልሚ እግልና እሊ ወዱና እሎም ልብለከ ኦሮት ትሰምዑ። አይዋ። አዘ ሚቱ እሊ ለውላድ ናይ ሑካ፣ ለውላድ ናይ መለህይካ ክም ናይካ ሐቆ ኢተሐስቡ፣ ኢከሴካን እግልካ ቫኬሽን ቱ፣ እሊ ሐርብ ዛቱ እግል ብዙሓም እግል እሊ ሕኩመት እሊ ለወዱ ክም እሊቱ፣ ክም መዘናግዒ መዘናግዒ ነሰው፣ አይዋ። በርናምጅ ከላስ፣ ግብጃታት ወዱ፣ ሰልማዊ ሰልፊታት ወዱ፣ ወለሐሉ። ስስዒታት ወዱ ለሐሉ፣ ሰስዖ። ከላስ እሊ ክም ቫኬሽን ታይም ቱ እግሎም። እሊ ሐርብ እሊ ከላስ እግል ዋስልመ እግሎም ሰኒቱ ያኒ። አዘ ምልሑዬ አምር ለከ፣ ያኒ ዲብ ድፋዓት እንደ ህሌነ ሕነ ከማን በዲር ምስል ሐርብ፣ ዲብ ከረ ዛለምበሳ ወባድመ ወእሊ ያኒ ለጅኑድ ዲቡ በዴ መይት ትጀረሕ ሰፍረ ኢከስሶም፣ እሊ በረ ለህለው ህቶም ቶም ለዝያድ ግሩሽ ልትበረዖ ወግሩሽ ለህይቦ ወህቶም ለሓፉን ዐለው ለሐርብ። ያኒ አዜ ከማን ሀል እለ ሐርብ እለ ለእምን ልቡሉ እሎም ለበረ ለህለው ውላድና አዜ በዲር ናይ በዲር ከፍዮም አዜ ኢተአትዮም ሐርብ ምን ልቡሉ እሊ ናስ እሊ ሽወየ ክደ የህወ ቤለ ዐለ መስለከ? መምክን፣ አይዋ። ሐቆ ኩሉ ሸዐብ ኖ፣ ሕና ሐርብ ኢነሐዜን ምን ልብል፣ ለሕኩመት ዛቱመ እግል ልፍረህ ቀድር፣ ያኒ፣ እሊ ሸዐብ ኸላስ እግል ወርቴኒ ቱ እግል ሊበል ቀድር። ዲብ ላኪን ኩሉ አውሮፓ ለህለው፣ ለሸዐብ ዲብ ኩሉ አምሪከ ለህለው ምን ለትሐረኮ ምስል፣ የምክን የህወ ቤለ ዐለ። ላኪን ህቶም ሓፈ ለሐዋትከ፣ ዐድል፣ ለሐዋትከ ለምስልከ ለህለው ዲብ ጀርመን፣ ጀርመን ህሌከ፣ ያኒ፣ ምሽ? አይዋ። ዲብ ጀርመን። ጀርመን ለህለው ምን መልህያምከ ረአዮም። ምስልከ እብ በሐር እንደ ተዐደው፣ እሊ ኩሉ መሻክል ናይ ሰሐራ እንደ ሐልፈው ማጽአም ቶም። ለበሐር እንደ ተዐደው ኢጣልያ ዶል በጽሖ፣ ለረአስ ናዮም ጠዋሊ ምን ትገብእ መስለከ? ዲብ እሊ ተአተ፣ ዲብ እሊ ጭቃታት እሊ ተአተ ጠዋሊ። አይወ። መኸሴና አነ ኸላስ አውሮፓ በጽሐኮ፣ ዲቡ ለሞተ ልሙት፣ መኸሴና አነ ኸላስ እሜ 100 ዶላር ነድቅለ ኸላስ፣ ማ ዐንዲ ምሽክለ። እብሊ ደውለት ኢትሸቄኒ። ያዕኒ እግልነ ለአበዴነ ለህለ እላቱ። ደውለት ግን ውደይ ኢቀደርነ አስክ አዜ ዲብ መሻክል ናይ ዲን፣ መሻክል ዲብ ናይ ሉቀት ዲብ እሊታት ለነአትዩ ለህሌነ ሚ ትመስለካ? ለደውለት ለእሪትርየ ልትበህል እተ ረአስነ ሻቅያማ ህሌነ ልሰዕ። ሕነ ሚ፣ ያዕኒ ለሐርብ ምን መጽእ ኢከሴካኒ፣ ከላስ ግሩሽ ልብለከ ሕኩመት ሰሩ ዛቱ እብ ቀስብ ደፍዕ ግሩሽ ዲብ እንሰር። 1000 ዶላር አምጽእ ልቡሉ፣ ጠዋለ 1000 ዶላር ለህይብ መከስዩ። መጽእ ለህሌ ሰነት አስመረ እግል ኢጊስ ለሐዜ፣ ከላስ 1000 ዶላር ለህይቦም ጠዋሊ። ህግየ ልቡኒ። ናይ ግሩሽ ምሽክለትመ ኢኮኒ። አና ያሬት ለእማት ናይ ኤሪትርያ ውላደን እንደ ጸብጠያ፣ 1000 ዶላር እንደ ደፍዐያ ውላደን ምን ጸብጣ፣ እበይ እግል ልርከባሁ ዮም። እሊ ኩሉ ሸባብ ባድየት ለሌ። እሊ እንሰር ለህላ ለሸዐብ ክመ ለቤልኮካ፣ ክም እግላ ሐርብ ክም መዘናግዒ ሰበት ለሐስቡ እላ፣ አው፣ እግሉ ሰበት ኢበጽሑ፣ ውላዱ እንደ ሐቅፋ፣ እሲቱ፣ ዓኢለቱ፣ ሰሩ አብዕቦታቱ ጻብጥ ዲብ እንሰር። አይወ። አብዕቦታቱ እንደ ኢተርፎን ዲብ እንሰር ነብሮ ዲብ አሜሪካ አይወ። ሀለው። ኸላስ፣ አብዕብከ ዲብ አሜሪካ ለነብር ሐቆ ገብአ፣ ኤሪትርያ እግልካ ሚታ ያዕኒ። አይወ፣ ለሓለት ክመ ለህሌተ ግድም በለ። አይወ። አነ ወልዬ እንደ ወለድኩ፣ አብዕብዬ ዲብ ኤሪትርያ ላ፣ አብዕብዬ እግል እርኤ ብዬ፣ አቦቼ እግል እርኤ ብዬ ዶል ልብል፣ እግላ ደውለትመ እሉ ወድያ፣ ያኒ፣ እግል ለሐዝያ ወአናመ እግላ ደውለት እግል እሉ ወልዬ፣ ከላስ አብዕቡ ወአቦቱ እግል ልርኤ ሰበት ብዲቡ። ዐዱ ሰበት እግል አትአምሩ ብዲቤ፣ እግል ኢበል ቀድር። አነ ላኪን፣ አብዕቦታቼ እንሰር ግሱያም ዲብ አውሮፓ፣ ዲብ አሜሪከ፣ ዲብ ከናዳ እንደ እገስ ሐቆ አብዕቤ ዲቡላ፣ ዐድ አብዕቤ ከናዳ አው አምሪከ አው አውሮፓ ቲ እንዲኮን፣ ኤሪትርያ መ ሀለ ዲቤ። ላቲ አምሩን ለሸዐብ ዲቡ ለላ፣ ዲብ እንሰር ለትወለደ ነፈር አብዕቡ ሐቆ ዲብ ምስሉ ነብር ለከላስ፣ አብዕቡ ምስሉ ለከላስ፣ that's it። ምከስዩ ናይ ኤሪትርያ። አዘ ሚቱ ለሕኩመት የኒ፣ እብል ግሩሽ ናይና ኢኮኒ። እሊ ግሩሽ ክለ ሚታዊት ደፍዕ ኦሮት ልብለካ፣ ኦሮት፣ ናይ ሕድሪ ሰማእታት አፋገርና ልብለካ፣ ኦሮት ናይ ምክልኻል ናይ ክተት ግሩሽ፣ እሊ ወዴና ልብለካ። እሊ ኢኮን፣ እሊ ሚቱ ለወዲ ለሕኩመት ለረአስ ናይላ ሸዐብ መዝን እቡ። እንተ ዐድል፣ እሊ ኩሉ ዲብ አገልግሎት ነዐልካ፣ እሊ ኩሉ ሰሃራ፣ እሊ ኩሉ በሐር እንደ ተዐዴካ፣ ጀርመን እንደ አቴካ ሐቆ ክለ ሚታዊት ደፍዕ ሌካ፣ ለግሩሽ ለክለ ሚታዊት ኢኮን ለከስሱ እግለ ሕኩመት። እግለ ሕኩመት ለከስስ ሚታ መስለካ ዐድል ሑዬ፣ ለረአስ ናይካ ምስሉ እላ ወላ ጋይስ እላ። ምስሉም ህለ ለረአስ ናይካ፣ አይዋ፣ ለረአስ ናይካ ክም ዲብ ሐንቴሁ ሌካ ተአክድ ግሉ ሌካ ያኒ። ለግሩሽ ኢኮን አሀም ሺ። አይወ፣ ለግሩሽ ኢኮን አሀም ሺ። አዜ አማ እንተ ሐቆ ምስሉ እሊ ሸዐብ እሊ ሄኒ ለግሩሽ ለመሳዐደት እንደ ኢገብእ እብ ረአስ ናዩ፣ ያ ሼክና፣ ሕነ ሐርብ ከላስ ተሐለልነ ምኑ። 30 ሰነት እግል ኤሪትርያ እግል ሕርየት፣ ወአዜ 30 ሰነት ለሐለፍናሁ የን ከፌና ከላስ ሐርብ መ ሀለ ዲብና፣ አዜ ውላድና እግል ነአብደ ኢኮኒ፣ ሕና እግል ንንበር ነሐዘ ሌና አዜ። መንበረት እግል ነአንብት፣ ክም ደውለት ክም ኤሪትርይን ዲብ ዐድና እግል ንንበር እግል ነአንብት ብና። ሸባብና ዲብ ዐዶም እግል ልንበሮ ብዲቦም። ሸባብና ዲብ ዐዶም እግል ልድረሶ እግል ልሽቀው ብዲቦም። ከላስ ሕነ ከፌና ምን ልብል፣ ወላ ግሩሽመ እንደ ለህይብ፣ ለሸዐብ፣ ለሕኩመት እሊ እግል ቀድር፣ በጥር ወያነ ያኒ ልቡሉ። በሪ። ወያነ ልቡሉ ምልሑዬ። አምር ለክ አነ ከፌና ጀምሐሪ ዲቡ እግል ምጻካቱ፣ ዲቡ እግል ምጻካቱ፣ ዲቡ እግል ምጻካቱ ዐድል ሑዬ። አይወ። ለአዳም ለረአስ ናዩ፣ ሐቆ ዲብ ምን ወራር ዲብ ወራር ለዐድዩ ለሕኩመት እግል ናዩ ቢዝነስ ንቤላ፣ ለሸዐብ ኖ። ሕና እግል ደውለትና ግሮሽ እግል ንሀብ እንቀድር፣ እግል ሸዐብና እግል ንሳዕድ እንቀድር። ላኪን እሊ ሐርብ ከላስ ከፌና ምኑ ሕና ከላስ ከም ሀብነ ዲቡ። ከፌና ምን ልብል ለሕኩመት፣ እሊ ገብእ፣ ያኒ ለሐስብ ምን ምስል ረእሱ ምን ገብእ ለሸዐብ ምን ልብል እስኪ ንስምዑ። ለሸዐብ ምን ሐዘላ ክሊ ቀድር። እሊ ላኪን፣ ወያነ እግል ኤረትርያ እግል ተአንብራ ተሐዜ ይሌትኒ። ወያነ አሜሪካ እግልና እግል ተአብደ ተሐዜ ሌት። ቀይሕ በሐርና ተሐዜ ሌት። ወያነ ባድመ ነስአቱ። ወያነ ቀይሕ በሐር እግል ትንሳእ ተሐዜ ሌት። ኢትዮጵያ ክእኒ ተሐዜ ሌት። ዲብ አዘ እሊቱ መስለካ፣ እግላ ናይላ ጅዋ ለዐድ ለመሻክል ናይ ኤረትርያ በረ ለአፈግሩ ለሕኩመት። እግል ምን እንደ ቤላ መስለካ፣ ለሸዐብ እባ ኤረትርያ እባ ጅዋ ለሀላ እግል ኢለሕሰብ። ለስጅን፣ ዲብ ስጅን ለነብር ለ30 ሰነት እንታ፣ አይ ነፈር እትላ ሰነት እላ አትረአዩ። 30 ሰነት፣ ቅዋም ናይነ እግል ልግባእ ብዲቡ፣ እሊ ደስቱር፣ ያኒ፣ እሊ አዳም ዲብ ስጅን ለሀላ እግል ልፍገር ብዲቡ። ኤረትርያ እብ በርለማን እግል ቲጊስ ብዲባ ለልብል ዐለ ኩሉ ለደላይ ፍትሒመ ለትብሉ፣ ኩሉ አዘ ምግል ሊበል አንበታ። ሕነ እብ ጎን ሰራዊተ ይሌኮ ልብል። ወያነ ሰበት መጸሎ። አሜሪካ እግል ኤረትርያ ሰበት ለሐዝያ ለልብለ። እላ ዘሚቱ እግላ ናይላ ጅዋላ ዐድ ለህለ መሻክል ለሕኩመት ሰበት ኢለአፋግሩ ሐልመ እግል ልርከብ ዲበ ሰበት ኢቀድር፣ እግላ ናይላ ጅዋላ ዐድ ሐል ኢልትረከብ ዲበ ናይ ኤረትርያ እለ ሕኩመት እለ ሐል እግል አፍግር ዲበ ኢኮኒ። ኢልሐልላኒ። ህሌከ ዓድል? አይወ፣ መዓ ሰማዕከ ለከ መርሐ። ኢልሐልላኒ። ክሱ አይብ ለከ ሌኮ። አነ 100 ምን 100 እሊ ሕኩመት እሊ እንደ ህላ ዲብ ኤረትርያ፣ ዲብ ጅወ ኤረትርያ ለህላ መሻክል እግል ልትሐለል ቱ እንደ ቤልኮ ይሐስብኒ። ከላስ፣ it's over። አዜ ሚ ትብሉ እግላ ሸዐብ? አይወ። ሐርብ ተአመጽእ ዲቡ። አየ ሐርብ? ወያነ ክእነ ለሐዝለው። እኮ፣ እግላ ጥባሕ ጥባሕ ልብሎ ለለው እሊ ትግረ፣ እሊ ሙስሊሚን እግል ለአብልዱ ለሐዝለው። አሜሪካ እኮ በሐርና ተሐዘሌ። አነ ቀይሕ በሐር አነ ዓሳ፣ ዲብ ኤረትርያ ዓሳ ሰመክ ባልዕ አናኒ። አይ ነፈር ሄን ከምሰሌቱ። አይ ኤረትሪ። ዓሳ ኢለአምር፣ በሐር ኢለአምር፣ ባልዓም በስ ቀይሕ በሐር ማ ባልዓም ንሕነ እምበል ቀይሕ በሐር ሕላይ ዲብን ሰምዓ፣ ቀይሕ በሐር አይዋ፣ ቀይሕ በሐር እል ወሼኽ አይዋ፣ ቀይሕ በሐርና ቀይሕ በሐር በሐርና ቀይሕ በሐር ምን በዲር በሐርናቱ፣ ታሪክ ልሽህድ ወዓለም ተአምረና ልብለካ። አነ ያኒ ቀይሕ በሐር አነ የአምሩኒ። እቱ ኖስ ዓሳሁ አነ እቱ ባልዒ ይገብእን፣ እቱ ኖስ። አነ ዲብ እቱ ኖሱ ባልዒ ይኮን፣ እግል ኖስ ዲብ ካናዳ ዲቡ፣ አዛይለም ዲቡ ነብር። አዘ ምግል ይበላክ ሐዘሌኮ። ሕና ለምሽክለት ናይለ ጅወ ለዐድ ሰበት እሊ ሕኩመት እሊ ለሐልሉኒ፣ ከላስ ግል አብዴና ብዲቡ ሐርብ፣ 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 ወያነ አሜሪካ፣ ወያነ አሜሪካ፣ ወያነ ዲብ ኤሪትሪያ፣ ዲብ አስመረ ሐተ ምዕል ፍርሰት እንደ ረክበው፣ አው እግል አመሓድሩና፣ አው እግል ልሕከሙና፣ ራእያም ሕናኒ፣ ወያነ ለልበሃል ርኢስ ራእያም ሕናን ዲብ ኤሪትሪያ። ላኪን ኩሉ ዶል ሕና ብሬንዎሽ ሰበት ገአና፣ እብ ወያነ፣ እብ ወራራት፣ እብ ባድሜታት፣ እብ ጅን ዕፍሪት ዲቡ ሰበት ዐልና፣ ምን እሊ እግል ንፍገር እንቀድር ይሌናኒ። ያኒ እብ ኤሪትሪያ፣ ለናይ ኤሪትሪያ መሻክል ሐል እግል ንርከብ ብዲቡ እንደ ቤልና፣ እግል ንፍጠር ኢቀደርናኒ። አዜ ከላስ፣ እሊ ክምና ትርእዩቱ፣ እሊ ኩሉ ይአክል ልብል ዐለ አዳም፣ ይአክል እንደ ሐድገ፣ አነ እብ ጎን ሰራዊተይ ይሌኮ ልብለካ። አነ እብ ጎን መንግስተይ፣ ሰበት እብ ወያነ አስመረ እግል ልእተው ለሐዝሎ፣ ለሕላይትመ ሳምዐ ሌከ ለአስመረ ከይአተኩ ለትብል። አይወ፣ አይወ። እላመ ሕላይ ወድለው፣ ከላስ ሕና እግል ንብጠር። እንኮፎ ከምሰል ትብል ሌካ ቱ ዶል ትብሉ። ዶል ሸዕብየት መቀለ እንደ አቴት፣ ከላ እሊ ኢሳያስ አለቃ ልበሃል፣ ጁንታ አብዴናሃ፣ ክን ወዴናሃ፣ ክን ወዴናሃ እንደ ልብል፣ ሚ ትብል ዐልካ ዶል ትብሉ። ላላ፣ ላላ፣ አስመረ እግል ልእተው አለቦም። አስመረ ምን ሰበት ገብአ? እንተ ለረአስካ ሰበት ኢፈግራቱ። እንዲኮን፣ ሕነ ዛቱ አስመረ ወያነ እንደ መጽአት ሐል ግትውደ እግልናመ ንሐዘ ሸዕብ ይሕናኒ። ታሪክ ናይናመ ከምሰሉ ኢኮን ያ ዓድል። ያ። ታሪክ ናይና ወያነ ምን ትግራይ እንደ መጽአ እግል ኢልሐብነናኒ፣ ኢልሐብነናኒ። ለአንግፈና እንደ ቤልና ንጸበር ሸዕብ ይዐልናኒ። ላኪን እትለ መረትላ ሕነ ለመሻክል ናይና ሐቆይ ሰበት ፋህማሙ ይህሌና፣ እንደ ውሕደት እንደ ወዴና፣ ምስል እንደ ሸቄና፣ ኦሮት እግለ ሕኩመት ለለአፈርህ፣ ያኒ ሐይሊ ሰበት ይሸቄና፣ ከላስ እሊ ዲብ እሊታት አቴና። ያኒ ሚ እብለከ ሌኮ፣ ያኒ እባ ናይ ሕክምና ምን ርእዩ ኦሮት ኤችአይቪ እንዳ ሐማ፣ ኤድስ ደረጀት ለበጽሐ ሕሙም፣ ለናይለ አንቲቫይረስ ለልበሀል ለደዋ ሐቆ እግሉ ተህይቡ፣ ናይ ሐዝ ምን ተህይቡ፣ ናይ ረአስ ምን ተህይቡ፣ ናይ ፍጋር ምን ተህይቡ፣ ይልሐየኒ። ከላስ እሊ ነፈር እሊ ለምሽክለት ናዩ ሚ ቱ? ለቫይረስ ቱ ለምሽክለት ናዩ። ለቫይረስ፣ ለኤችአይቪ ቫይረስ ዲባ ደሙ ለአታ ህቱ ቱ ለምሽክለት ናዩ። ምሽክለት ለቫይረስ እሊ ጋብል። ለቫይረስ እግሉ እንኮፈ ተአነቅሱ። አይዋ፣ ለቫይረስ እንኮፈ ተአነቅሱ። እንዳ አንቀስካሁ እሊ ነፈር እሊ ለኢሚዩኒቲ ናዩ እንደ መኔካሁ ምን ጀዲድ ግል ዋስል እብ ሐያ ግል ንበር። ግል ወስክ፣ ዕምር ግል ወስክ እንደ ቤልካ፣ እሊ አንቲቫይረስ ምን ተህይቡ፣ ፓናዶል ምን ተህይቡ፣ ኦአርኤስ ምን ተህይቡ፣ ደዋ ናይ ረአስ ምን ተህይቡ፣ ግል ሄ ይቀድርኒ። ለቫይረስ ሸቀል ለብጅዋ። አዘ ናይነ ሄኒ፣ ልክዕ ኤሪትሪያ፣ ልክዕ ክምን ኤድስ ለሐማ ነፈር፣ ከምሰሉ ርእያነ፣ ሐት ሐተ ዶል። አዘ ምን ብል ህሌና? እሊ ወያኔ አሜሪካ፣ ክእኒ ለእምብሉ፣ እሊታቱ፣ እሊ ደዋ ኢኮኒ። ለምሽክለት ናይና ዲብ አስመራቱ ለህላ፣ ዲብ በጅዋ ደምና ዲብ አት ለህላ ለቫይረስ ለእምብሉ፣ ዲብ አስመራቱ ለህላ። እሊ ቫይረስ እሊ ሐቆ ኢወርኬና፣ እሊ ቫይረስ እሊ ሐቆ ይአንቀስና አው ምስሉ ሐቆ ፊት ንፊት እንደጋና ሐቆ ይትሃጌና ወምሽክለትና ይሐለልና፣ እሊ መሻክል ናይና ወያነ ትብዴ፣ ወያነ ተሀሌ፣ አሜሪካ ተሀሌ፣ እግል ልትሐለል ኢኮን ዐድል። መምክን ሐቆ 100 ሰነትማ እብሊ እግል ንትሃጌ ቱ። አዘ ንሕና ለመሻክል ናይና ኩሉ ዶል፣ አነ ምስል አዳም ለዶል፣ ምስል አይ ነፈር ምን እትሃጌ፣ ለሐል ናይና ዲብ ጅዋ ኤሪትርያ ቱ ለህላ። ዲብ ጅዋ ኤሪትርያ ለህላ መሽክለት ሐቆ እግሉ ይሐለልና፣ ኤሪትርያ መምክን እብ አዜ በደል እንዲኮን እግል ትትዐመርመ ኢኮን። አነ ለልትርኤኒ መስተቅበል ናይ ኤሪትርያ በዳት ኸላስ። ያኒ ኢልትርኤኒኒ፣ መስተቅበል ናይ ኤሪትርያ ብዙሕ ኢልትርኤኒኒ እግል። እግል ምን እንደ ቤልከኒ፣ እንታ እሊ ኦፕቲሚስቲክ እንታ ንገለ ልብለከ ለአዳም፣ ኖ፣ ክምሰሉ ኢኮኒ። ለምሽክለት ሚ ቱ? ለምሽክለት ለናይነ ተጃርብ ረአያሙ ሌነ 30 ሰነት። ረአያሙ ሌነ እምበደ እንዲኮን፣ ሐተ ምዕል እግል ንትዐመር ረአይ ኢሌኮን። ወእሊ ሕክም እሊ ሄኒ፣ ልኡላውነትና እግል ለአክብር እግልናቱ፣ ባድመ እግል ልብለስ እግልናቱ፣ እግል ጁንታ እንደ አብዳ ሰሩ ምን ልብለካ፣ እግል ወያነ ሐቆ በዴት፣ ከላስ ለምሽክለት ናይ ኤሪትርያ እግል ልትሐለል ትብለካ። እንከፎ። ኩንትራት ምስል ወያነ የህለ እግልና ንሕነ። ምስል ወያነ ትብደ ኢትብደ እኮ እግሉ እንደ ቤልካ ሐኳ ይደፍዕን እንታ፣ ሐኳ እግል ኤሪትርያ እንደ ቤላ ዲብ ወራራት ልግባእ ወለ ቀደሜሁ ለዐላ ለናይ ንዳል ምስል ወያነ ሐቀ በደው ቱ ለሕርየት ለመጽእ፣ ላኪን እንታ ከላስ ነዓሙት እግል ኤሪትርያ እንደ ቤልካ ኢትብሉኒ። ፋምካኒ ለህግያ? አይዋ፣ ላ፣ አይዋ። አነ ኩንትራት ኢኮን፣ ያኒ፣ ኩንትራት ወያነ ምን በዴት ልትሐለል፣ ላኪን እንታ ነዓ ከላስ ሸሂድ ግባእ፣ ነዓ ከላስ እግል ሸዐብካ፣ ዲብ ባድመ ልግባእ፣ ዲብ መቀለ ልግባእ፣ ዲብ ጎንደር፣ ዲብ አይ አካን ደጌስካ፣ እንተ ሙት። ላኪን ለሸዐብካ እግል ልርሀ ዲቡ፣ ወያነ ሐቆ በዴት ሐርብ፣ ሐሬታኒ፣ ሐርብ ቱ፣ ከላስ። ወያነ ምን ይትበደ ክም እግል ንግባእ? ወያነ ህተ ከፎ ትበደ፣ ያኒ እንተ፣ ያኒ ህተ ዛት ሕነ እስኪ እብ ዐቅል ንርአየ ምልሑየ፣ እብ ዐቅል ንርአየ፣ አው ካን እብ ሕሳብ ንርአየ። ኦሮ ክልኤ ምስል ክልኤ አርበዕ ገብእ ዲብ ሕሳብ። ላኪን ኦሮ እንደ መጽአከ ክልኤ ምስል ክልኤ አርበዕ ወሰር ገብእ ዶል ትብል፣ ሐሳይ ቱ እሊ ወላ ለሐሳይ ኢኮን? አዳነ እግልነ ለከስስማ ኢኮኒ። ወያነ ሐራነ ሕዱድ ተዐደው ዲብነ፣ ዲብ ዐድነ እንደ መጸው እሊ ለስጁን እሊ ካርሼሊ፣ ለዋርድየቱ ውላድ ወያነ ዐለው። እሊ ምን እግልነ ለሳጀነው፣ ሽዩኽነ ለሳጀነው፣ መዓልሚን፣ አሳትዘ፣ ምን መዳርስ ለነስአው፣ ሐካይም፣ ጀነራላት ለነስአው። እሊ ኩሉ ለከሌከ ዐድል እሊ ጆክ ቱ። እሊ ጆክ ቱ። ለሲያሰት ናይ ኤሪትሪያ ሰበት ጀግለባ፣ ሰበት ጅግሉብ ገብአ፣ ሰበት ጀግለበው እንዲኮን፣ ሕና ወያነ ናይ ፖለቲካ ፓርቲ ቱ ወላ ሕኩመት ቱ፣ ሚ ቱ፣ ለሸዐብ ናይ ትግራይ ኖሱ ህለ እግሉ፣ ዲብ እግሉ ከስስ። እግሉ ከስስ፣ አይዋ። አይዋ፣ ሐቆ እግሉ ሰኒ ወደዉ፣ ሰኒ ልውደዉ፣ እኩይ ሐቆ ወደዉ ኖሱ ናይ ትግራይ ሸዐብ ህላ ህቱ ለሐልላ ለምሽክለት ናዩ። ሕና ኢነሐልል እግሉኒ። ሕነ ሄኒ ክመ ናዮም፣ እሊ ሕኩመት እሊ እግሎም ግንግናሕ እንዴ ገብእ፣ እሊ ሕኩመት እሊ ኖስና ግንወርክዩ ብዲብነ። እሊ ደዋ ናይነ ኖስነ እግል ንርከብ ብዲብነ። ሕነ ላኪን ለደዋ ናይነ ሚ ገብአ? አወል ውሕደትነ እግል ትእከ ለውሕደት ናይለ ሸዐብ ለመፋሀመት ለዐለት ግትብደ እንዴ ቤላ ለሕኩመት 30 ሰነት ለሸቃ አንጻር ናይላ ሸዐብ ናይ ኤሪትርያ ቱ። አንጻር ናይ ትግራይ ኢኮ፣ አንጻር ናይ አሜሪካ ኢኮ፣ ዛቱ ኢሳያስ አንጻር ናይ አሜሪካ ጋብእ ኢለአምርኒ ዲብ ዕምሩ ኩሉ። አይወ፣ እሊ እግልና ለእስለና እብ ህግያታት ገሌ እሊ ሕደጉ። ላኪን እብ መፋሀመት፣ እብ ልቡ ህቱ ዛቱ እግል አሜሪካ ከድም። አይወ። ሕነ አዜ ሚ ቱ ለምሽክለት ናይና፣ ኩሉ ለህቱ ለእስለናቱ አባይ እግሉ ዲቡ እንገይስ። ህቱ አሜሪካ አባይ ናይናት ሐቆ ልብል፣ አይ ዞል ትብሉ፣ ደጋፊ ናይ ህግደፍ ቱ ወላ መዓርድ ቱ ወላ ደላይ ፍትሒ ቱ እበ ይከስስኒ፣ ኩሉ አንጻር አሜሪካ ልትሃጌ። ወያነ ሐቆ ልብል፣ ኩሉ አይ ነፈር ዛቱ ለናዩ ለናይ ህግደፍ ለደገፍቲ ናይ ህግደፍ ለልበሀሎ፣ ህቶም ወያነ ምን ልብሎ አነ ሐተ ይእብሎም። አይወ፣ ያኒ ሕኩመቶም ቱ፣ ለአምኖ ዲቡ። አይወ፣ ለቤለዮም ሰምዖ፣ ከላስ እቡ ገይሶ። ላኪን አነ ደላይ ፍትሒ አነ፣ አነ የአክል እብል ዐልኮ፣ አነ ክእኑ ወደ ዐልኮ ለልብል ነፈር እንደ መጽአካ እበ ናይ ላ ሕኩመት ገበይ እንደ ገይስ ምን ትርእዩ፣ እንተ ዛቱ ለምሽክለት ናይለ ዐድ ዛት ሐል እግል ልትረከብ ዲቧቱ ኢትሐስብ። እንኮፎ እግል ልትሐለል። ዲብ ኦሮት ደውለት፣ ዲብ አሜሪካ ያኒ ክልኤ ፓርቲ ለዐበይ ፓርቲ ለልበሃል Democrat and Republican ልብለከ ኦሮት። አይዋ። አሜሪካ እንኮፎ ለነብረ። ለሪፓብሊካን እግለ ሸዐብ ክእኒ እግል ንውደ እግልካቱ፣ ክእኒ እግል ንውደ እግልካቱ ልብሉ። ለዲሞክራት የኒ ለመጽእ ናዩ ፕሮፖዛል ለመጽእ ክእኒ እግል ንውዴ ቱ ልብል። እብሊ፣ እሊ እንደ ወደው፣ እሊ ኮምፒቲሽን እንደ ወደው፣ ዲብ ስልጠት መጽእ ኦሮት ርኢስ ገብእ ምኖም። እሊ አዜ ዲብ አሜሪካ ለአዳም ለመዓርድ ልግባእ፣ ለእግል ሕኩመት ለሰጅዕ ልግባእ፣ ምስል ነብር፣ ምስል ልትሃጌ፣ ዲስካስ ወዴ፣ አትዕዱ ኢለበዴኒ ዐድል። ነዓም። አነ ዲሞክራት ሰበት ገአኮ፣ ኦሮት ሪፓብሊካን ለመጸ እግሌ እግል አብዴኒ ኢለሐዜኒ። ኢበዴን አነ፣ ያኒ፣ ዲብ አሜሪካ እግል እብዴ ኢቀድርኒ። ሪፓብሊካን ሰበት አበውኒ፣ አነ ዲሞክራት ሰበት ገአኮ ለልበሃል አለቡኒ። ዲብ ዐድና ላኪን ሚ ቱ ለላ፣ ሕና ለርክብ ናይና፣ ለዕላቀት ናይና፣ ምስላ ናይለ ሕኩመት ደገፍቲ ለልበሀሎ፣ ናይ እሊቱ፣ ናይ ባዲ ወለ ለበዴቱ። ህቶም እግል ለአብዱከ ለሐዙ ወእንተ ለትበዴቱ። እንኮፎ ዕላቀት ግትውደ እዜ። ዲብ ሐተ ዱለት ነገአና እንኮፎት ዕላቀት ግንውደየ እላ። ሐዋት ሕና DNA ኢኮን ለከስስ ዲብ እንሰር። DNA ሑከ ሰበት ገብአ ዓድል፣ DNA ኤሪትሪ እንተ ወአና ኤሪትሪ አና ሐዋት ሕና ኢኮን። ፖለቲካ ናዩ DNA ብዲቡ። እሊ ደገፍቲ ናይ ህግደፍ ለልበሃል፣ ያኒ እብ መፋሀመት እበ ፖለቲካ ናይ ኤሪትርያ ለሐቆ እበ ሲያሰት ናይ ኤሪትርያ ትገይስ በበይንቱ። ምስላ ኦሮት ነፈር፣ ምስላ ደንበ ፍትሒ ለልበሃል በመኑቱ። ያኒ ለሂ ለለበዴቱ፣ ለሂ ሄን ለበደል ህላቱ። እንኮፎ እግል ምስል እግል ልግበእ ዲብ ኤሪትርያ። አዜ ለሕኩመት እግል እሊ ካልቅ እለ አዜ፣ እግል እሊ ሸቅየ ዐለ 30 ሰነት። ፈንጉሕ ለሐድግ እግልነ ሄኒ እሊታት ቱ። ፈንጉሕ ህቱ ምን ገይስ፣ እሊ እናስ እሊ መምክን ረቢማ እግል ልንስኡ ቀድር ሐተ ምዕል፣ ያኒ። ሕና እሎም ደገፍቲ ለልበሀሎ ናይ ህግደፍ፣ እሊ ኩሉ በዳ ጋብእ ለላ ዲብ ኤሪትርያ ጀሪመት ጋብእ ለላ፣ እንኮፎ እግል ንሕለሉ ቱ፣ እሊ ዐቢ ዐቢ ሱኣል ቱ። ሱኣል ቱ እሊ። ዐቢ ሱኣል ቱ። አይዋ። እቱ እሉ ፈንጂት ያኒ፣ ከኒ ደርግ ምሽ ፈንጂ ሐድገ እግልነ? አይዋ። ፈንጂ አዳም ቃርጭ ወአዳም ቀትል አስክ ቅሩብ እዋን ዲብ በጉ አዳም ቃርጭ ወመይት ዐለ። አይዋ። ደርጊ ህላ ዲብ ከረን ይህላን ደርጊ። ላኪን ለፈንጂሁ ሀላ። ፈንጂሁ ላኪን ዲቡ ሐድገዩ። እሊ ሕኩመት እሊ ለሐድጉ ፈንጂ ሄኑ ፈጅር ፈንጉዕ እሊቱ ለልትርኤካ፣ እሊቱ ለለአፈርሀካ ዲብ ሕና መምክን አዜ ኦሮት እብ ዲን ልትሃጌ፣ ኦሮት እብ ትግርኛ፣ አና ትግርኛ ልብለካ፣ ኦሮት ሕና ትግራይት፣ ሕና ክእነ ሕና ልብለካ ገብእ። እሊ ኢኮን ምሽክለት ዓድል ሑዬ። ነዓም። ለፈንጂ ህቱ ለልሐድጉ ለህላ፣ ለፍንጌ ናይላ ደገፍቲ ወተቃወምቲ። እሊ ዲብ ስጅን ባደ አዳም። እሊ እምበል ቃኑን ባደ ለህላ ሸዓብ። እሊ ኩሉ ልክዕ ክም ማ ፈንጂ ለእምብሉ ለህሌና ፈንጂ ቱ ፈንጎል። እሊ ሱኣል እሊ ሐል እግል ልርከብ፣ በሊስ እግል ልርከብ ብዲቡ። አይ ነፈር የኒ እብሊ እግል ሕሰብ ብዲቡ። ሕና ፈጅር ሚቱ መንግስቲ ወኢመንግስቲ ኢኮን። ሕና ፈጅር እሊ መሻክል፣ እሊ ፈንጂታት እሊ እንኮፎ እንደ አፍገርናሁ፣ እብ ሰላም እግል ንንበር። ተማም፣ ተማም። እንደ አፍገርናሁ፣ እሊ ፈንጂ እሊ፣ ሕነ ሐዋትነ ጋና ኤሪትሪያ፣ ክም ምራድነ ግንእተ ዲባቱ ግንፍገር ዲባቱ ግንልሕሰብ ዲቡ። ጀሚል። ክሱሰን ለሸባብ። ግሩም ለሆየ። ለሸባብ ናይ አዜ፣ አይዋ። ክእነ ዕምር ናየ፣ ክእነ ዕምር ናይካ ለህሌ፣ እሊ ግትሕሰብ ህሌት ዲባ። እሊ ዐበይ ዛት ሕደጉ፣ እሊ ዐበይ ለከላስ፣ እሉ ከላስ እግል ምኒና ልታከን ዲኮን፣ ህቱ ለላምጽአ ሐል ይህሌት ነቢ። ጀሚል። ሕነ ለናመጽአ ሐል፣ አነ ወዓድል ምስል ኤሪትርያ እንደ ጌስና፣ እምበል ፈርሀት፣ እምበል መሻክል፣ እምበል አቀባጥሮት እግል ሕኩመት ኤሪትርያ እንደ ጌስና፣ ዐድና እንደ ርኤና፣ ሐዋትና እንደ ርኤና፣ እግል ነአቅብል ቱ። መምክን ኤሪትርያ ሐቆ ትጥዕን ዲብነ ዛቱ ኢነአቀብልኒ ዲብ እንሰ። ኢነአቀብልኒ መ ሀለ እግልነ። ናም። አይወ፣ ኢነአቀብልኒ። ይገርም። እሊ ሐቆ ግን ሕሰብ ሐቆ እንቀድር፣ እሊ ፈንጂታት እሊ እቡ ግን ሕሰብ ዲብና። እቡ ግን ሕሰብ ባድመ፣ ወተዓለጅ ዲበ መዓለጀት ዲበ አይወ፣ ባድመ፣ ንታገሌ ትግና፣ ያኒ፣ አይወ፣ ባድመ ወያኔ እብ አሜሪካ እሊ እግልና ከስስ ይኮን። ሕነ እሊ ዲብ ምግብና ልሸቀል ህላ ለፈንጂ፣ ምን እንደ ሐመምከ፣ ትግረ ልብሎ ምን እንደ ሐመምከ መሳራይ፣ ምን ቀዳምከ መትነጃይ። ምን ቀዳምከ መትነጃይ። መትነጃይ። አይ። በዲብለ ዘክ ሳልሳይ ክፋል ዲብለ ግንኸልሱ ቱ፣ ሓይሳም መተንስየትና ሳልሳይ ክፋል ምስልሑ፣ ምሉ ዘርእዝጊ፣ ሙቃበለትና ምን በርናምጅ መስኡል መንቱ፣ ዲብለ ክሉሳም ህሌና፣ አስክ ሳምን ሓሪት ንትርኤ ወደሐንኩም። ሹክረን ሑ፣ ምሉ ዘርእዝጊ፣ ሳልሳይ ክፋል ዲብለ ክሉሳም ህሌነ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።